تخاتلتي نزعلت زبلنا يو حديث زين عن فصامة زنكيدنا قريبنا لنا كتكاتلو بخبر العدل أمريكا مس إرترا زلوات زمدناتات نممحياش መንገድታት ንምርካብን ሃሰው ትብል ከም ዘላ ተገሊጹ በመሰረት ወል ስትሪት ጆርናል ዝወጽ ሓበሬታ መምሕዳር ትራምፕ ምስታ ብፖለቲካውን ጂኦግራፊያውን አቃውምኣ ኣብ ዞባ ቀይሕ ባሕሪ ዝያዳ ብልጫ ዘለዋ ኤርትራ ዝምድናታት ንምድልዳል ወሳኒ ምዃኑ ብምእማን ንመምሕያሽ ርክባት ክልቲአን ሃገራት ይፍትኑ ከም ዘለው ተገሊጹ ሓደ ላዕለዋይ በዓል መዚ ከም ዝሓበሮ እቲ መስርሕ ምትዕራይ ዲፕሎማሲ ከም መበገሲ ኣብ ልዕሊ ኤርትራ ተነቢሩ ዝነበረ እገዳ ብምልዓል ክጅምር ምዃኑ ኣተንቢሁ ኣማኻሪ ፕሬዝዳንት ዶናልድ ትራምፕ ኣብ ጉዳይ ኣፍሪቃ መስዑድ በውልስ ምስ ፕሬዝዳንት ግብፂ ዓብድልፈታሕ አልሲሲ ኣብ ካይሮ ተራኺቡ ግብፂ ኣብ መንጎ ኣሜሪካን ኤርትራን ዝካየድ ዘተ ንምምችቻው ትሕግዝ ከም ዘላ ሰበስልጣን እታ ሃገር ገሊጾም ኣብቲ ርክብ ቡሉስ ንአልሲሲ ኣብ ዝሃቦ ሓበሬታ ኣሜሪካ ብልዕሊ ኤርትራ ዝነበረ እገዳ ኣብ ቀረባ እዋን ምልዓል ክትጅምር መደብ ከም ዘለዋ ነቲ ጉዳይ ዝፈልጡ ሰበስልጣን ገሊጾም ኣሜሪካ ምስ ምቅያር ጂኦፖለቲካዊ ኣቃውማን ምንቁልቃል ጽልዋን ኣብ ዞባ ቀርና ኣፍሪቃ ቀይሕ ባሕርን ከም እወን ምሕያል ጽሎታት ቻይናን ሩስያን እዚ ናይ ዕቁዳት ወጥሪ ምስ ኤርትራ ዳግመ ግምት ክትገብረሉ ከም ዝተገደደት ዘጠራጥር የብሉን እቲ ጸብጻብ ከም ዘነጽረውን ዋሽንግተን ኣብ ዞባ ዕብላለ ምዕራባውያን ንምቁጻይ ዝቀላቀሉ ዘለዋ ሓያላት መቃናቅንታ ንምብዳህ ዳግማይ ጽልዋታትን ተወዳድርነታን ንምምላስ እተካይዶ ዘላ ጻዕሪ ምዃኑ የመላኽት ከም ዝፍለጥ ኣብ ዝሓለፈ ወርሒ መስከረም 2025 ኣማኻሪ ፕሬዝዳንት ዶናልድ ትራምፕ ኣብ ጉዳይ ኣፍሪቃ ማሳድ ቡሉስ ጎኒ ዋዕላ ውድብ ሕቡራት ሃገራት ምስ ሚኒስተር ጉዳያት ወጻኢ ኤርትራ ዑስማን ሳልሕ ኣብ መንጎ ሃገሩ ምስ ኤርትራ ኣብ መዳይ ኣህጉራዊ ንግዲ ጸጥታን ጸረ ሽበራን ማእኸል ዝገበረ ምይይጥን ምርድዳእን ክትገብር ድሌት ከም ዘለዋ ድሕሪ ምግላጽ እዚ ድማ ንዝምድና ኤርትራን ኣሜሪካን ናብ ሓድሽ ባብ ንዘተ ኣብ ምምዕባል ሓበራዊ ንግዲ ከም እውን ጸጥታዊ ሽርክነት ንምምዕባል ክኸፍተለን ዘለዎ ተስፋ ገሊጹ ምንባሩ ይዝከር ተንተንቲ ፖለቲካ ከም ዘመላኽትዎ ዘለው ድማ ናብ ካልእ መድረኽ ምሕያል ዝምድናታት ክልቲአን ሃገራት ከስዕብ ከም ዝኽእል ዘእንፍት እዩ ታሪክ ሓድሕዳዊ ዘይምትእማን ኣብዚ ዕግርግር ዝመልኦ ዞባ እወታዊ ክልቲአዊ ዝምድናታት ኣብ ምህናጽ ዘለዎ ቀንዲ ረብሓታት ኣብ ግምት ብምእታው ድማ ዳግማይ ምትእማን ንምህናጽ ርኡይ ጻዕርታት ከም ዝሓትት እውን ይግለጽ ፕሬዝዳንት ኢሳያስ አፈወርቂ ካብ ፕሬዝዳንት ዚምባብዌ ዝተላእኸ መልእኽቲ ተቐቢሉ ፕሬዝዳንት ኢሳያስ አፈወርቂ ትማል 22 ሚያዝያ ኣብ ሰዓታት ምሸት ካብ ፕሬዝዳንት ዚምባብዌ ኢመርሰን ምናንጓ ዝተላእኸ መልእኽቲ ተቐቢሉ ልኡኽ ፕሬዝዳንት ዚምባብዌ ኣምባሳደር ዶክተር ኢማኑኤል ቡልካኒ ሒዝዎ ዝመጸ መልእኽቲ ዚምባብዌ ዘይቃዋሚት ኣባል ባይቶ ጸጥታ ውድብ ሕቡራት ሃገራት ንኽትምረጽ ድጋፍ ኤርትራ ዝሓትት እዩ ኣብቲ ኣብ ኣዳራሽ ደንደን ዝተኻየደ ርክብ ፕሬዝዳንት ኢሳያስ ኣፍሪቃ 60 ሚእታዊት ዝግመት ዕቑር ባህርያዊ ሃብቲ ዓለም እትውንን ኣህጉር ብምዃና እዛ ሃብቲ እዚ ብጥረ ንሰደድ ክኸይድ ከም ዘይብሉ ናይ ክብሪ ወሰኽ ንኽህልዎ ድማ ተመስሪሑ ንሰደድ ክበቅዕ ከም ዝግባእ ኣገንዚቡ ፕሬዝዳንት ኢሳያስ ኣስዒቡ ኣፍሪቃ ከምኡ ክትገብር እንተዘይበቂዓ ካብ ሽገራታ ክትናገፍ ከም ዘይትኽእል ብምንጻር ኣህጉር ኣፍሪቃ እቲ ዝግባኣ ቦታኣ ንኽትሕዝ ሃገራት ብሓባር ክሰርሓ ከምኡ እውን ሓድሕዳዊ ምሕዝነትን ምትሕብባርን ከደልድላ ጸዊዑ ኣምባሳደር ዶክተር ኢማኑኤል ቡልካኒ ንኣገልግሎት ዜና ኤርትራ ኣብ ዝሃቦ ሓበሬታ መልእኽቲ ፕሬዝዳንት ምናንጋጓ ናብ ፕሬዝዳንት ኢሳያስ ድሕሪ ምብጻሕ ንኽልቲአን ሃገራት ኣብ ዘገድስ ጉዳያትን ምትሕግጋዝን ከም እተዘራረባ ገሊጹ ኣብ መጻኢ ቀጻሊ ርክባት ንምክያድ ብኽልቲኡ ወገን ድልውነት ከም ዘሎ ድማ ኣረጋጊጹ ካብ ዜና ዲፕሎማሲ ከይወጻና ብፈጻሚት ጉዳያት ኤምባሲ ሃገረ ኤርትራ ኣብ ኢትዮጵያን ቋሚ ልኡኽ ኣብ ሕብረት ኣፍሪቃን ቁጠባ ኮሚሽን ኣፍሪቃን ኣቶ ቢንያም በርሀ ምስ ካብ ሲንጋፖር ዝመጸ ኣምባሳደርን ፍሉይ ልኡኽ ቀዳማይ ሚኒስተር ኣምባሳደር ሰልቨር ራጃህ ኣብ ክልቲአዊ ዞባውን ዘገድሱ ጉዳያት ከም ዝዘተዩ እውን ተገሊጹ ሓይሊ ባሕሪ ኢራን ኣብ ሆርሙዝ መራኽብ ከም ዝሓዘ ተገሊጹ ኣብ መጻቦ ሆርሙዝ ወጥሪ እናወሰኸ ይኸይድ ኣሎ ሎሚ ዝተዘርግሑ ናይ ሳተላይት ምስልታት 33 ጀላቡ ቁልጡፍ መጥቃዕቲ ዝፍጽማ ጀላቦ ሓለዋ ሰውራ ኢራን እቲ መጻቦ ድሕሪ ምክትታል ናብ ገማግም ባሕሪ ኢራን ይምለሳ ከም ዘለዋ ይሕብር እዚ ሓበሬታ እዚ ነቲ ፕሬዝዳንት ዶናልድ ትራምፕ ሓይልታት ባሕሪ ኢራን ሙሉእ ብምሉእ ዓኒ ዝብል ኣባህላ ዝጻረር እዩ ብመሰረት መረዳእታ ሳተላይት ሓይሊ ባሕሪ ኢራን ገና ኣብቲ ስትራቴጂካዊ መስመር ማይ ጽልዋ ክሕድር ይኽእል እዩ ጸብጻባት ብምንዛዕን መጥቃዕትን መራኽብ ከም ዝሕብሮ ሓይሊ ባሕሪ ኢራን ኣብ መጻቦ ሆርሙዝ ንሰለስተ መራኽብ ከም ዘጥቅዐን ክልተ ካብአን ከም ዝሓዘን ድማ ተረጋጊጹ እተን ክልተ መራኽብ ብሓይልታት ሰውራ ኢራን ተታሒዘን ናብ ገማግም ባሕሪ ኢራን ኣንፈት ከም ዘቕንዓ ተገሊጹ ምኽንያት እቲ ምምንዛዕ ድማ
إيران نتن مراخب حقتات ممراح بحري تحيسن دحنات بحري أب حدا غازة إلى خسيسة بريزيدنت ترامب اتسرحت كني قطعة باهي لزتسمي وتهدراو السقومتي نحيل بحري إيران أطفئ خبل إنكلا من كسقاس 33 قلطفات جلابون ممنزع إتن مراخبن جن حيل بحري إيران جينا مسمر بحري ناي مزرق عقم 5 لوزر إيو حالوا ثورة إيران أبزوت أو مجلسي أمس أبوهور مساطتان دحننات متحاس قيح مسمرنا أي خبلات أنكيعو أزس وقمتي زوسر زلا ترامب نات تقصيد مبال دحري من نوحو زرر بسلام نخفق أن تخونات زيادة زت حساس بغير وخمزة لو انت قليسو قدامي مينستر إسرائيل بنجامين نتنياهو أبز حجي أوان هاجرو أنصار إيران أبكونات كم زلا بقلس قاليسو تهيران أملا علم زي مرقا بنتفت تزرقح اللاخب الأبزها وناي فيديو مقدسي نتنياهو مس أمريكا أب إيران زركب قبر شبراوي سرعات متشفلاق يقصلو 5 لون أب دلاتن أب تحت قرص بومباتات زدربيو أزلت بموقاد حيل أيار إسرائيل 700 عقمي مفراي حاسين إيران كم زعنا وقاليسو أبزلو علزبا ووطري نتنياهوون تيل أبي كاب أمريكا زحاش عركي كم زي باللابس ونع بمقواجن شركنات أمريكان إسرائيل تاريكاون ترأي زي فلت بمبال نحايل نايتي أبكن ميز سرع كينان هاجرو أسميرلو بخبركم تعزبتنا نحجي زبلنا يوم زينات أبز زازيونا لنا أبزل لكم موسنا جزي إن داتمننا أبزل الفيديوهات كبت حكم سابسكرايب زي قبركم سابسكرايب كتقبروا بخبرنا عدل